ଆଜି ଆମେ ବାହାରଲୁ ଇଟା ବରଗଡ଼ ଧନୁଯାତ୍ରା ଦେଖି। ଦେଖୁନ୍, ଟେମ୍ପୁଟେ ଭଡ଼ା କରିଥିଲୁ। ଟେମ୍ପୁ ନୁ ଇଟା ଆମର୍ ଘରର୍ ସମସ୍ତେ, ଖାଲି ମା ନାଇଁ ଯାଇ। ଆଉ ଇଟା ମୀନା ବଜାର ନୁ ପହଞ୍ଚି ଗଲୁ। 20 ଟଙ୍କାରେ ଦୁଇଟା ଚକୋବାର। ତ ବହୁତ ଜିନିଷ୍ ନେଇ ଆସିଥିଲେ। 20 ଟଙ୍କାରେ ଦୁଇଟା କର୍ନ। 40 ଟଙ୍କାରେ ଦୁଇଟା କର୍ନ। 60 ଟଙ୍କାରେ ଦୁଇଟା କର୍ନ। ଆମର ଏଇ କାଉଣ୍ଟରକୁ ଆସନ୍ତୁ, ସବୁ ଭେରାଇଟିର କର୍ନ ପାଇପାରିବେ। ଆଉ ଇଟା ପର୍ସ ପୁସା ବି ବହୁତ ଜିନିଷ୍ ଆସିଥିଲା। ମୁଢ଼ି ଖାଉଥିଲେ। ଆଉ ଫଟୋ ବି ନେଲୁ, ଆମର ନନି ଫଟୋ କରିଦେଲେ। ଗୋଟେ ନୂଆ ଲିଙ୍କ୍ ହେଇଛି। ଇନୁ ଆମେ ଆସିକରି ତାପରେ ଯେ ଜାଣା ଖାଇବାର୍ କଥା ମାଗିନେଲୁ। ଗୁଟେ ପ୍ଲେଟ୍‌କେ 40 ଟଙ୍କା ଲେଖା ଇନୁ ଦଉଥିଲେ। ଖାଲି ଛୋଲେ ଭଟୁରେ 50 ଟଙ୍କା ଥିଲା। ବାକି ଦେଖୁନ୍, କେ ଚାଉମିନ୍, କେ ମଞ୍ଚୁରିଆନ୍, କେ ଚାଟ୍, ଯେ ଜାଣା ଖାଇବାର୍ କଥା ଦୋସା ଖାଇକରି ଆମେ